ܡܘܚܒ̈ܐ، ܙܡܪܢ ܡܫܡܗܐ، ܡܚܘܪܢ ܡܝܘܩܪܐ، ܡܘܣܝܩܘܪܢ ܡܫܡܗܐ، ܨܝܪܢ ܓܪܫܢ ܫܟܠܐ ܡܝܩܪܐ، ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ ܓܘ ܒܝܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ. ܛܥܢܢ̈ܐ ܕܡܢܬܚ ܡܢ ܟܠܘܟܘܢ ܩܕ ܐܬܐ ܠܘܟܘܢ ܫܪܘܟܐ ܥܡܢ ܓܘ ܕܐܗܐ ܪܡܫܐ ܕܝܠܢܝܐ. ܐܗܐ ܪܡܫܐ ܡܩܪܘܒܐ ܝܠܗ ܡܘܬܒܐ ܥܠ ܐܝܩܪܐ ܕܚܕ ܡܢ legends ܙܡܪ̈ܐ ܕܐܘܡܬܐ ܐܬܘܪܝܬܐ، ܦܝܫܐ ܝܠܗ ܩܪܝܐ ܐܡܦܪܛܘܪ ܕܙܡܪ̈ܐ. ܐܝܢܐ ܒܥܝܢ ܩܐ ܚܕܟܡܐ ܐܪ̈ܦܦܐ ܡܕܟܪܢ ܩܕ ܐܗܐ ܐܡܦܪܛܘܪ ܕܙܡܪ̈ܐ ܚܝܐ ܝܠܗ ܚܕܐ ܚܝܘܬܐ ܚܕܝܬܐ ܓܘ ܒܝܬܘܬܐ، ܩܕ ܡܨܝܐ ܝܠܗ ܒܘܫ ܙܘܕܐ ܙܡܪ ܒܫܢ̈ܐ ܘܫܢ̈ܐ، ܙܘܕܐ ܡܢ 40 ܫܢ̈ܐ، ܓܘ ܪܒܐ ܐܬܪ̈ܘܬܐ ܚܝܫܐ ܝܠܗ ܘܙܡܝܪܐ ܩܐ ܐܬܘܪ̈ܝܐ. ܐܝܢܐ ܒܬܪ ܚܨܗ ܗܘܝܬܐ ܝܠܗ ܚܕܐ ܢܫܐ ܓܢܒܪܬܐ، ܘܐܝܢ ܕܝܠܗ ܡܝܩܪܬܐ ܫܡܝܪܡ ܓܒܪܝܠ. ܒܚܕܝܐ ܝܘܚ ܩܕ ܥܡܢ ܝܬ ܫܡܝ. ܣܪܓܘܢ ܓܘ ܡܬܚܐ ܝܪܝܟܐ ܕܫܢ̈ܐ ܙܡܝܪܐ ܝܠܗ ܬܗܪ̈ܐ ܕܙܡܪ̈ܝܬܐ ܩܐ ܟܠܗ ܡܠܘܐܐ ܕܚܝܘܬܐ ܝܗܒܐ ܝܠܗ ܗܩܘܬܐ. ܙܡܪ̈ܝܬܐ ܐܘܡܬܢܝ̈ܐ، ܙܡܪ̈ܝܬܐ ܕܚܘܒܐ، ܙܡܪ̈ܝܬܐ ܐܝܟ ܕܐܡܪܬ ܚܝ̈ܐ ܫܘܬܦܝ̈ܐ. ܩܐ ܟܠ ܚܕ ܡܢܕܝ ܙܡܝܪܐ ܝܠܗ ܙܘܕܐ ܡܢ 40 ܫܢ̈ܐ. ܩܐ ܒܘܬ ܗܕܟ ܐܕܝܘܡ legend ܕܝܢ ܟܠܢ ܡܘܕܠܐ ܩܒܠܚ ܠܗ ܒܫܝܢܐ ܒܚܕܐ ܙܡܪܬܐ ܐܘܡܬܢܝܬܐ، I'm ready. ܦܩܕܘ. ܫܡܝܪܡ ܚܘܒܝ ܟܠ ܐܬܘܪܝܐ، ܡܢ ܕܡܐ ܨܦܝܐ ܩܐ ܐܘܡܬܢܝܐ. ܫܡܝܪܡ ܚܘܒܝ ܟܠ ܐܬܘܪܝܐ، ܡܢ ܕܡܐ ܨܦܝܐ ܩܐ ܐܘܡܬܢܝܐ. ܐܝܡܢ ܓܘ ܕܘܢܝܐ ܗܘܝܐ ܢܘܟܪܝܐ، ܐܠܗܐ ܡܛܗܪ ܠܝ ܫܡܝܐ ܘܚܝܐ. ܐܝܡܢ ܓܘ ܕܘܢܝܐ ܗܘܝܐ ܢܘܟܪܝܐ، ܐܠܗܐ ܡܛܗܪ ܠܝ ܫܡܝܐ ܘܚܝܐ. ܡܢ ܫܪܬ ܝܡܐ ܚܕܪܐ ܘܐܝܩܪܐ، تاريخ ܕܐܬܘܪ ܫܘܗܪܝܐ. ܡܢ ܫܪܬ ܝܡܐ ܚܕܪܐ ܘܐܝܩܪܐ، تاريخ ܕܐܬܘܪ ܫܘܗܪܝܐ. ܠܘܡܐ ܐܣܪܝ ܐܫܘܪ ܓܢܒܪܐ، ܐܢܐ ܐܘܡܬܢܐ ܐܘ ܕܚܫܒܝܐ. ܠܘܡܐ ܐܣܪܝ ܐܫܘܪ ܓܢܒܪܐ، ܐܢܐ ܐܘܡܬܢܐ ܐܘ ܕܚܫܒܝܐ. ܒܣܝܡܘܬܐ، ܟܠ ܐܚܘܢܘ̈ܬܐ ܒܫܡܝܘܬܐ ܝܠܗ. ܟܠ ܐܚܘܢܘ̈ܬܐ ܒܣܝܡܘܬܐ، ܟܠ ܐܚܘܢܘ̈ܬܐ ܒܫܡܝܘܬܐ ܝܠܗ. ܟܠ ܓܢܒܪ̈ܐ ܫܘܢ ܚܡܬܐ، ܒܝܠ ܛܗܪ ܕܢܪܢܘܬܐ. ܟܠ ܓܢܒܪ̈ܐ ܫܘܢ ܚܡܬܐ، ܒܝܠ ܛܗܪ ܕܢܪܢܘܬܐ. Thank you. Thank you. Bless you. Thank you. ܒܣܝܡܐ ܪܒܐ. ܕܒܪܢ ܒܬܘܬܐ ܪܒ ܙܘܪܝܐ، ܝܘܩܪܐ ܗܕܡ̈ܐ، ܐܝܬ ܒܣܝܡܐ ܪܒܐ ܥܠ ܐܝܩܪܐ ܘܩܕܪ ܕܝܬܘܢ ܥܠܝ، ܩܕ ܐܢܐ 55 ܫܢ̈ܐ ܕܝܘܢ ܓܘ ܕܐܗܐ ܚܩܠܐ ܙܡܪܐ. ܐܝܬܘܢ ܪܒܐ ܪܒܐ ܒܣܝܡܐ، ܐܝܐ ܡܫܢܐ ܩܒܠܘܢ ܕܘܠܝ. ܐܝܬܘܢ ܪܒܐ ܪܒܐ ܒܣܝܡܐ. ܒܥܝܢ ܩܒܠܢ ܫܝܠܐ ܙܡܪܐ ܕܝܢ، ܐܝܢܐ ܚܘܕܪܐ ܠܐܟܐ، ܐܝ ܒܣܝܡܐ ܪܒܐ ܕܝܢܐ ܚܘܕܪܐ ܠܐܟܐ. ܒܥܝܢ ܕܐܢܬܐ musician، ܐܝܢܐ ܗܡܫܐ ܣܢܝܕܝ، ܐܢ ܟܝܢ ܗܘܝܐ ܓܘ ܚܘܠܡܢ̈ܐ، ܐܢ ܓܘ ܦܫܛܝܬ̈ܐ، ܐܢ ܓܘ studio ܕܝܢ ܥܒܝܕܐ recording، ܐܝ ܒܣܝܡܐ ܪܒܐ. ܘܟܡܐ ܣܒܒ ܟܬܒ̈ܐ، ܐܢ ܝܘܝ ܙܡܪ̈ܝܬܝ، ܐܢ ܡܩܪܘܒܐ، ܐܝ ܒܣܝܡܐ ܪܒܐ. ܘܟܡܐ ܣܒܒ ܡܠܚܡܢ̈ܐ ܕܓܝܢܬ̈ܐ، ܗܘܙ̈ܐ، ܗܡܫܐ ܐܝܬ ܗܘܐ ܠܗܘܢ ܓܘܪܘܬܐ ܒܝܝ ܩܐ ܙܡܪܬܐ ܙܡܪܢܐ ܪܒܐ ܒܣܝܡܐ. ܐܝ ܟܠܗ ܒܣܝܡܐ، ܐܝ ܟܠܗ ܒܣܝܡܐ ܕܝܬܘܢ ܫܘܟܪܐ. ܒܣܝܡܐ. ܩܐ ܒܕܪܢ ܣܪܓܘܢ ܪܒܐ ܫܢ̈ܐ ܠܒܬܪܐ. ܬܟܠ ܙܡܪ ܗܘܐ ܙܡܪܬܐ ܬܚܪܬ ܥܕܢܐ ܕܚܫܢܐ ܟܪܡܢ. ܣܪܓܘܢ. ܣܒܒ ܡܢ ܕܣܬ ܡܘܣܝܩܘܪܐ ܐܢܐ ܒܥܝܢ ܡܬܪܢ ܡܘܚܚܐ ܒܫܡܢ̈ܐ. ܥܕܘܐ on keyboard, all the way from Michigan. Frankie Percussion. Jackie drums. Ashu bass, Ashu guitar, lead guitar, ܘܢܝܢܝ bass guitar. ܓܕ ܡܢܕܪܫ ܒܥܝܢ ܐܗܐ ܦܪܣܬ ܫܩܠܢܗ ܒܫܪܝܬܐ ܡܢ ܩܕܡ ܕܐܟܠܚ ܚܕ ܪܡܫܐ، ܩܕ ܩܪܝܢ ܠܐܟܐ ܠstage ܡܝܩܪܐ ܡܕܒܪܢܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ، ܡܝܩܪܐ ܐܘܓܪ ܡܠܟ ܐܣܡܥܝܠ، ܩܕ ܩܒܠ ܠܘܟܘܢ ܒܫܝܢܐ ܦܪܨܘܦܐܝܬ. ܐܝ ܣܒܘܬܐ ܪܫ. ܐܪܚܢ ܡܘܚܒ̈ܐ، ܪܡܫܘܟܘܢ ܛܒܐ. ܒܫܡܐ ܕܕܡܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܘܒܫܡܝ، ܚܕ ܐܝܩܪܐ ܓܘܪܐ ܝܠܗ ܩܐܠܝ، ܩܕ ܐܕܝܘܡ ܝܘܡܐ ܕܝܬܘܢ ܬܦܝܩܐ ܓܘ ܒܬܝ̈ܟܘܢ، ܐܗܐ ܒܝܬܐ ܕܐܘܡܬܐ، ܒܝܬܐ ܕܡܘܬܒܐ، ܐܗܐ ܒܝܬܐ ܦܝܫ ܡܣܘܩܠܐ ܐܝܡܢ ܕܐܚܬܘܢ ܕܗܘܝܬܘܢ ܓܘܗ. ܐܝܩܪܐ ܝܠܗ ܩܐܠܝ ܩܕ ܐܕܝܘܡ ܝܘܡܐ ܡܝܩܪܚ ܐܡܦܪܛܘܪ ܕܙܡܪ̈ܐ ܣܪܓܘܢ ܓܒܪܝܐܝܠ، ܩܕ ܗܘ ܝܕܥܝܬܘܢ ܡܘܕܝ ܝܠܗ ܗܝܒܝ ܩܐ ܕܝܗ ܐܘܡܬܐ، ܡܢ ܙܡܪ̈ܐ ܕܝܕܗ، ܒܚܫܒܢ ܬܠܬܐ ܪܘܒܥܢ ܝܠܗ ܚܕ ܝܠܗ ܓܒܝܪܐ، ܦܝܫܐ ܝܠܗ ܡܘܓܘܪܐ ܠܣܪܓܘܢ، ܣܪܓܘܢ ܗܘܝܐ ܝܠܗ ܡܢܢܝ ܟܠ ܥܕܢܐ. ܗܘܝܬ ܒܣܝܡܐ ܣܪܓܘܢ ܥܙܝܙܐ، ܐܝܩܪܢ ܒܘܟ ܓܘܪܐ ܪܒܐ ܝܠܗ، ܘܐܚܢܝ ܒܬܘܬܢ ܡܪܐ ܕܐܩܒܠ ܠܟ ܡܘܓܘܪܐ ܕܐܠܝ ܚܠܘܠܝܬܝ ܕܥܒܝܕܐ ܘܚܠܘܠܐ ܕܒܪܘܢ ܡܡܝ ܗܘܠܗ ܗܕܪ ܠܐܟܐ ܐܕܘܪ، ܒܚܫܒܢ ܐܬܝ ܕܥܒܝܕܐ ܝܠܗ ܕܝܕܗ. ܗܘܝܬ ܪܒܐ ܒܣܝܡܐ ܣܪܓܘܢ، ܐܝܩܪܘܟ ܐܠܝ ܪܒܐ ܓܘܪܐ ܝܠܗ، ܘܐܚܢܝ ܟܡܐ ܕܡܨܚ ܐܘܐ ܒܝܬܐ ܦܬܝܚܐ ܝܠܗ ܩܐ ܡܢܕܝܢ̈ܐ ܐܚܪ̈ܢܐ، ܥܒܕܘܝܬ̈ܐ ܐܚܪ̈ܢܐ، ܐܘ ܕܐܝܬ ܠܗ ܚܝܠܐ ܫܦܝܪܐ، ܡܝܬܐ ܠܗ ܠܐܘܐ ܒܝܬܐ، ܐܘܐ ܒܝܬܐ ܦܬܝܚܐ ܝܠܗ، ܝܠܗ ܕܝܕܟܘ، ܡܢܟܘ، ܐܠܟܘ. ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܐܚܟܝ ܡܘܢܫܝ ܠܝ ܚܕ ܡܢܕܝ. ܙܡܪ̈ܢ ܟܠܗ ܠܐܟܐ ܝܢܐ ܦܘܩܕܐ. ܪܒܝ ܐܕܘܪ ܡܘܣܐ ܩܡ ܩܪܝ ܠܝ ܐܕܝܘܡ، ܐܡܪܗ ܚܕܟܐ ܐܗܘܠܝ ܠܐ ܝܠܗ ܨܦܝܝ، ܠܐ ܡܨܢ ܐܬܢ. ܐܝ ܒܣܝܡܐ ܪܒܐ ܩܕ ܐܢ ܒܘܫ ܫܦܝܪܐ ܙܡܪ̈ܝܬܐ ܕܝܠܗ ܝܗܒܐ ܩܬܝ. ܐܝ ܪܒܐ ܒܣܝܡܐ. ܐܠܗܐ ܝܗܒܠܗ ܣܠܡܬܘܬ. Thank you ܣܪܓܘܢ. ܡܝܩܪ̈ܐ ܡܝܩܪ̈ܝܬܐ، ܒܬ ܫܒܩܚ ܠܘܟܘܢ ܒܪܗܛܘܬܐ، ܗܘܝ ܠܘܟܘܢ ܚܕ ܪܡܫܐ. ܘܒܬ ܕܥܪܚ ܠܬܡܡܬܐ ܕܚܘܪܙܢ. ܒܣܝܡܐ ܪܒܐ. ܒܟܠ ܐܝܩܪܐ ܒܬ ܩܪܚ ܠܗ ܙܡܪܢ ܡܘܚܒܐ، ܐܡܦܪܛܘܪ ܙܡܪ̈ܐ، the Assyrian legend، ܣܪܓܘܢ ܓܒܪܐܝܠ، ܦܩܕ ܠstage. ܗܪ ܒܕܗܝ ܥܕܢܬܐ ܦܪܝܕܝ ܓܒܪܐܝܠ ܒܬ ܗܘܐ ܥܡܢ. ܡܢ ܩܕܡ ܫܪܚ ܒܙܡܪ̈ܝܬܐ ܘܩܠܐ ܡܗܢܝܢܐ ܕܣܪܓܘܢ ܘܦܪܝܕܝ، ܐܝܬܠܢ ܚܕ surprise ܐܚܪܬܐ ܩܬܘܟܘܢ. ܠܐ ܝܠܗ؟ ܐܝܬܠܢ surprise. Okay، ܒܥܝܢ ܛܠܒܢ ܠstage ܚܕܐ ܒܪܬܐ ܪܒܐ ܫܦܝܪܬܐ، ܥܙܝܙܬܐ ܒܪܬܝ، ܠܝܠܝ. Let's go, Lily. ܠܝܠܝ ܡܘܠܚܡܬܐ ܝܠܗ ܚܕܐ ܙܡܪܬܐ ܒܬ ܙܡܪܐ ܠܗ ܩܐ ܣܪܓܘܢ ܣܒܘܢܗ ܥܠ ܐܝܩܪܗ. Okay. ܫܡܟܝ ܒܫܝܢܐ؟ ܠܝܠܝܢ. ܠܝܠܝܢ، ܠܝܠܝܢ. ܐܝܬܠܗ ܚܕܐ ܙܡܪܬܐ ܚܕܬܐ ܕܘܠܗ ܥܒܝܕܬܐ، ܓܘ ܣܢܝܩܘ ܪܒܝ ܐܫܘܪ ܒܒܐ. ܒܥܝܚ ܡܫܡܥܚ ܠܗ ܙܡܪܬܐ ܩܐܠܘܟܘܢ. ܘܚܪܬܐ ܒܗܡܙܡܚ ܚܕܟܡܐ ܡܢ ܠܝܠܝ، ܒܥܝܢ ܚܙܢ ܚܝܠܐ ܕܝܘܟܘܢ ܡܘܕܝ ܝܠܗ. ܩܐ ܐܕܝܐ ܒܥܝܚ ܓܪܒܚ ܗܘܐ ܠܝܠܝ ܙܡܪܐ ܗܘܐ ܠܗ ܙܡܪܬܐ ܡܢ music، but ܗܝܓܗ ܩܕܡܝܬܐ ܒܣܩܐ ܝܠܗ ܠܒܝܡܐ. So، ܡܪܐ ܠܐ ܒܥܝ ܙܡܪܐ English. So، ܠܝܠܝ، ܒܬ ܡܫܡܥܬ ܠܗ ܙܡܪܬܟܝ a cappella live. You just sing. ܐܢܐ ܘܐܢܐ، ܐܢܐ ܠܝܠܝ. شغل له mic. همزة. Go ahead. Stage is yours. What do I say? Sing your song. ܐܢܐ ܘܐܢܐ، ܐܢܐ ܠܝܠܝ، ܙܡܪܢ ܩܠܝ ܒܣܝܡܐ، ܣܦܘܪܘ ܠܝ ܚܕܟܡܐ ܫܢ̈ܐ، ܬܣܩܢܐ ܠܒܝܡܐ. ܒܒܝ ܝܡܝ ܙܡܪ̈ܐ، ܐܝܬܠܝ ܣܒ̈ܐ ܓܢܒܪ̈ܐ، ܘܒܢܝ ܬܪܝ ܣܒܝ̈ܬܝ، ܟܝܡܐ ܒܕܘܢܝܐ ܚܘܪܐ. ܒܠܫܢܐ ܐܬܘܪܝܐ، ܙܡܪܢ ܙܡܪ̈ܝܬܝ، ܒܠܫܢܐ ܕܒܒܝ ܣܒܝ، ܘܒܣܢܣܠܝܢ ܨܠܘܝ̈ܬܝ. ܐܓܪܬܝ ܡܡܛܝܢܐ، ܩܐ ܟܠܗ ܐܢܝ ܒܢܘܢ̈ܐ، ܐܢܝ ܐܬܝ ܒܪܕܝܐ، ܚܕܟܡܐ ܫܢ̈ܐ ܙܒܢܐ. ܒܣܡܐ ܓܢܟܝ، ܡܪܝܐ ܢܛܪ. Thank you, Lily. Okay, ܠܐ ܒܥܝܬ ܙܡܪܬ English، okay. ܩܡܘܕܝ ܠܐ ܙܡܪܬ ܠܗ ܒܣܡܬܐ؟ Why you shy? Come on. ܐܝܬܠܢ ܠܐܟܐ musician ܪܒܝ ܝܢܐ ܩܕ ܡܠܦܝ ܠܟܝ. ܕܘܠܗ ܚܕ ܡܢ ܐܬܝܒܐ ܬܡܘܗ، زين. ܐܘ ܡܠܦ ܠܟܝ. ܐܝܬܠܟܝ ܪܒܝ ܕܩܠܐ، أثير، ܐܢܐ ܡܠܦܝ ܠܟܝ music. ܙܡܪ، ܡܠܦܝ ܠܟܝ. I'm scared now. No, I'm ܠܐ ܒܥܝܐ ܙܡܪܐ. Okay. ܠܐ ܒܥܝܐ ܙܡܪܐ. ܐܬܝ ܩܡ ܥܒܕܢ fire. Okay، ܒܪܬܝ. ܗܕܝܐ ܐܝܬܠܢ ܚܕ ܕܫܢܐ ܥܠ ܐܝܩܪܐ ܕܙܡܪܢ ܡܘܚܒܐ ܣܪܓܘܢ ܓܒܪܝܠ. ܒܬ ܦܩܕ ܠܐܟܐ ܡܕܒܪܢܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ ܩܕ ܡܩܪܒ ܠܗ ܩܬܗ. ܐܝܐ gift ܪܒܐ ܙܥܘܪܬܐ ܩܐ ܐܡܦܪܛܘܪ ܕܙܡܪ̈ܐ ܣܪܓܘܢ ܓܒܪܝܠ. ܥܙܝܙܐ، ܘܐܬܝ ܠܗ ܡܘܚܕܝܟܘܢ ܟܠܟܘܢ، ܘܒܚܝܠܐ ܕܐܠܗܐ ܪ ܗܘܝܬܘܢ ܓܘ ܚܕܘܬܐ ܟܠ ܥܕܢܐ. ܘܗܪ ܗܕܟ ܚܕ gift ܙܥܘܪܬܐ ܩܒܠܝܬ ܠܗ ܡܢ ܗܕܡ̈ܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ، ܘܡܢܝ ܐܢܐ ܗܘܝܐ ܚܕ gift ܐܦܢ ܝܠܗ ܙܥܘܪܬܐ ܘܦܚܠܝܬ ܠܗ ܒܕܝܕܐ ܥܙܝܙܐ ܣܪܓܘܢ ܕܩܪܢܬ، ܘܒܚܝܠܐ ܕܐܠܗܐ ܗܘܝܬ ܗܕܟܐ ܘܗܘܝܬ ܠܩܕܡܐ ܘܡܚܙܝܬ future ܩܐ ܕܐܢܝ ܙܥܘܪ̈ܐ ܩܕ ܙܡܪܝ ܘܩܝܡܝ ܡܢ ܒܬܪ ܡܢܘܟ ܩܕ ܠܐ ܬܠܩ ܩܐܠܘܟ. Thank you very much. Okay، ܐܝܬܠܢ ܚܕ ܦܫܟܫ ܕܝܠܢܝܬܐ ܕܨܝܪܢ ܐܘܡܢܢ ܡܘܚܒܐ ܥܒܕܝܫܘܥ ܓܝܘܪܓܝܣ، ܚܕ ܠܘܚܐ ܝܠܗ ܒܐܝܕܗ ܝܠܗ ܓܪܝܫܐ، ܒܥܐ ܡܩܪܒ ܠܗ ܚܕ ܕܫܢܐ ܕܚܘܒܐ ܘܐܝܩܪܐ ܠܐܘܡܢܢ ܡܘܚܒܐ ܘܙܡܪܢ ܓܢܒܪܐ ܣܪܓܘܢ ܓܒܪܝܠ. ܦܩܕ ܡܝܩܪܐ ܥܒܕܝܫܘܥ. ܪܡܫܘܟܘܢ ܛܒܐ. ܕܙܘܬܐ، ܚܕ ܫܟܠܐ ܓܪܫ ܠܝ ܩܕܡ 2 ܣܥܬ̈ܐ. ܣܥܬ 7 ܥܨܪܬܐ. ܚܙܝܐ ܠܝ ܙܚܡܬ ܩܕ ܐܬܝܢ ܠܐܟܐ، ܐܢ ܠܐ ܡܩܪܒܝܢ ܚܕ ܡܢܕܝ ܦܫܝܛܐ ܩܐ ܡܠܟܐ ܕܙܡܪ̈ܐ، ܩܐ ܐܡܦܪܛܘܪ ܕܙܡܪ̈ܐ. ܚܕ ܫܟܠܐ ܦܫܝܛܐ ܒܓܪܫ ܠܝ ܩܕܡ 2 ܣܥܬ̈ܐ. ܝܘܢ ܩܕ ܚܡܠ ܒܝܗ ܘܡܣܒܥ ܠܚܝܠܘܟܘܢ. ܒܥܝܢ ܡܬܚ ܚܕ ܡܢܕܝ ܐܚܪܢܐ. ܐܢܐ ܩܐ ܡܝܩܪܐ ܙܡܪܐ ܡܘܚܒܐ ܓܢܒܪܐ ܣܪܓܘܢ ܓܒܪܝܠ، ܐܝܡܢ ܕܝܗܘܐ ܥܒܝܕܐ ܚܙܘܩܝܐ ܩܐ ܐܬܪܐ ܕܣܘܪܝܐ ܡܢ ܩܕܡ 25 ܫܢ̈ܐ، ܥܒܝܕܢ ܐܠܗ ܕܝܕܗ، ܓܪܝܫܢ ܐܠܗ ܕܝܕܗ ܬܠܬܐ ܫܟܠ̈ܐ ܐܚܪ̈ܢܐ، ܬܚܪܐ ܪܒܐ ܨܦܝܝ. ܝܘܢ ܩܕ ܟܠܗ ܚܝܘܬܐ ܗܘܝܐ ܓܘ ܡܢܬܬܐ، ܒܚܕܘܬܐ، ܒܦܨܝܚܘܬܐ، ܘܒܛܥܢܬܐ ܕܡܢܬܐ ܓܘܪܬܐ ܪܒܐ ܡܢ ܡܠܟܐ ܘܡܢ ܐܡܦܪܛܘܪ ܕܙܡܪ̈ܐ، ܠܟܠ ܚܕ ܦܘܠܚܢܐ ܕܝܠܗ ܥܒܝܕܐ. ܠܐ ܫܟܠܐ، ܐܢ ܟܡܐ ܕܥܒܕܚ ܠܗ ܫܟܠܐ، ܓܪܫܚ ܠܗ ܫܟܠܐ ܐܚܢܝ ܐܝܟ ܐܡܢ̈ܐ ܨܝܪ̈ܐ، ܘܥܒܕܚ ܠܗ ܩܝܡܝܬܐ، ܕܩܪܢܐ ܒܘܫ ܙܘܕܐ ܡܢ ܗܕܟ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܗܘܝܬ ܒܣܝܡܐ ܪܒܐ. ܛܥܢܐ ܡܢܬܐ ܡܢܘܟ ܪܒܐ. ܒܣܝܡܐ. ܣܪܓܘܢ ܒܚܫܒܢ ܦܫܟܫ̈ܐ ܒܐܬܝܐ ܝܢܐ ܗܪ ܓܘ ܐܘܪܚܐ. ܥܙܝܙܬܝ ܙܒܘ، ܚܙܝܬܟܝ ܝܠܗ ܡܠܝܢܬܐ ܩܬܝ. ܙܒܘ ܚܫܬܐ ܝܗܘܐ ܐܝܢ ܘܚܒܪܝ ܥܙܝܙܐ. ܐܢܕܝ ܐܪܒܣܝ، family ܚܝܫܐ ܝܗܘܐ ܦܪܢܣܐ، ܚܫܬܐ ܝܗܘܐ ܚܕ ܐܢܫܐ، ܐܡܝܪܗ ܐܘܐ ܫܟܠܐ ܒܥܝܢ ܓܪܫܬ ܠܗ ܩܐ ܣܪܓܘܢ ܓܒܪܝܠ، ܡܘܓܕ ܝܗܘܐ ܫܟܠܐ ܡܢ ܦܪܢܣܐ. ܙܒܘ ܝܠܗ ܥܙܝܙܬܐ، ܓܘ ܠܒܢ ܝܠܗ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ، ܘܗܕܝܐ ܒܬ ܫܒܩܚ ܣܪܓܘܢ ܦܪܝܕܝ ܡܠܘܚܝ ܠܗ ܐܘܐ stage ܥܡ ܕܣܬܐ ܕܡܘܣܝܩܘܪ̈ܐ ܘܥܡ ܗܘܙܐ ܡܗܢܝܢ̈ܐ. ܟܠܘܟܘܢ ܫܪܟܝܬܘܢ ܡܢܢ ܪܩܕܐ ܘܒܘܣܡܐ ܘܥܒܕܬܐ ܕܐܗܐ ܪܡܫܐ ܚܕ ܕܟܪܐ ܠܐ ܦܐܫ ܡܘܢܫܝܐ. ܐܡܝܢܐܝܬ. ܗܘܝܬ ܒܣܝܡܬܐ ܪܒܐ. ܐܢܐ ܐܝܬܠܝ ܚܕ ܬܪܝ ܚܒܪ̈ܢܐ ܒܥܝܢ ܗܡܙܡܢ ܠܗܘܢ. ܟܠ ܐܢܫܐ، ܟܠ ܙܡܪܐ ܗܘܐ ܠܗ ܥܕܢܐ. ܐܢܐ ܠܐ ܝܠܗ ܕܠܐ ܡܨܢ ܙܡܪܢ، ܡܨܢ ܙܡܪܢ. ܐܝܢܐ ܗܝ ܙܡܪܬܐ ܕܝܢ ܒܥܝܢ ܙܡܪܢ ܠܗ، ܠܐ ܝܘܢ ܝܗܒܠܗ ܗܩܘܬܐ ܕܗܝ ܙܡܪܬܐ ܕܩܡܬܐ ܕܙܡܪܢ ܗܘܐ ܠܗ. ܒܥܝܢ ܟܠܢ ܡܢ ܙܡܪܐ ܘܫܡܝ ܒܣܝܡܐ، ܕܝܢܐ ܗܡܫܐ ܐܢܫ̈ܐ ܡܘܚܒ̈ܝ، ܡܘܚܒ̈ܐ ܙܡܪ̈ܝܬܝ، ܘܗܠ ܐܕܝܐ ܙܡܪ̈ܐ، ܐܝܬܠܝ ܙܡܪ̈ܝܬܐ ܕܩܕܡ 50 ܫܢ̈ܐ ܕܝܢܐ ܒܙܡܪܐ ܓܘ ܚܠܘܠܢ̈ܐ ܦܪܕܝܢ̈ܐ. ܦܐ ܒܥܝܢ ܚܕܟܡܐ ܡܢܝܚܢ، ܗܘܝܬܘܢ ܟܠܘܟܘܢ ܒܣܝܡ̈ܐ، ܟܠܗ ܐܘܡܬܐ ܐܬܘܪܝܬܐ ܕܝܠܗ ܣܢܕܬܢ، ܟܠܗ ܫܘܬܦܝܬܐ، ܟܠܗ ܓܒ̈ܐ ܕܝܠܗ ܐܝܓܗ ܕܐܣܩܬܐ ܕܝܝ ܕܡܝܟܪܘܦܘܢ ܫܩܝܠܐ ܠܝ، ܝܥܢܝ ܡܢܝ ܦܪ. روح. ܝܐ ܡܘܠܝ. ܝܠܐ ܫܘܫ. ܒܥܝܚ ܩܒܠ ܒܫܝܢܐ ܙܡܪܐ ܡܘܚܒܐ ܙܝܥܐ، ܡܢ ܕܗܝ accident ܕܝܠܗ ܥܒܝܕܐ، ܐܠܗܐ ܝܗܒܠܗ ܒܣܝܡܘܬܐ، ܠܐ ܝܠܗ ܦܠܝܛܐ ܡܢ ܒܝܬܐ، ܓܗܐ ܩܕܡܝܬܐ ܒܐܬܝܐ ܝܠܗ ܠܡܫܬܘܬܐ ܕܝܝ. ܗܘܝܐ ܪܒܐ ܪܒܐ ܒܣܝܡܐ. ܐܝܬ ܐܗܐ Hey, special request, special Special request. Thank you, thank you. ܗܘܝܬܘܢ ܒܣܝܡ̈ܐ ܪܒܐ, thank you. ܣܒܝܩܐ ܕܙܪܐ، ܦܪܨܘܦܐ ܚܕܘܪܐ ܓܘ ܚܕܪܐ، ܒܡܝܐ ܫܘܕܪܐ ܩܬ ܚܘܪܐ، ܫܩܬ ܕܘ ܫܘܦܪܐ ܒܟܐ ܒܫܪܐ. ܩܕ ܡܦܬܝ ܐܩܠܝ ܨܦܬ، ܓܫܩ ܓܘ ܥܝܢܝ ܒܩܪܝܢ ܩܬܐ. ܩܕ ܡܦܬܝ ܐܩܠܝ ܨܦܬ، ܓܫܩ ܓܘ ܥܝܢܝ ܒܩܪܝܢ ܩܬܐ. ܚܙܐ ܠܝ ܚܘܒܐ ܛܫܝܐ ܒܥܝܢܬܐ، ܩܘܡ ܚܒܪ̈ܢܐ ܫܬܝܩ̈ܐ ܣܦܬܐ. ܚܙܐ ܠܝ ܚܘܒܐ ܛܫܝܐ ܒܥܝܢܬܐ، ܩܘܡ ܚܒܪ̈ܢܐ ܫܬܝܩ̈ܐ ܣܦܬܐ. ܕܘܩܪܚ ܫܠܝܐ ܒܘܪܙܚ ܒܩܠܝ، ܒܘܪܝ ܚܕܪܝ ܥܠ ܨܕܪܘܟ ܠܘܨܠܝ. ܐܢܬ ܝܘܬ ܚܘܒܐ، ܥܠ ܚܘܒܐ ܫܩܘܠܝ، ܡܢ ܚܫܐ ܙܒܢܐ ܝܐ ܚܠܝܬܝ ܓܪܘܫܠܝ. ܟܠ ܡܢܕܝ ܛܒܝ، ܝܡ ܩܒܠܝ، ܝܡ ܩܒܠܝ. ܟܠ ܡܢܕܝ ܛܒܝ، ܝܡ ܩܒܠܝ، ܝܡ ܩܒܠܝ. ܘܟܠ ܕܪܩܐ ܫܒܛ ܠܗ ܩܘܪܒܝ، ܐܢܐ ܩܛܠܗ ܒܫܬܝ ܚܘܒܝ. ܘܟܠ ܕܪܩܐ ܫܒܛ ܠܗ ܩܘܪܒܝ، ܐܢܐ ܩܛܠܗ ܒܫܬܝ ܚܘܒܝ. ܫܡܥ.